ພີ່ນ້ອງເອີຍ, ຄ່ຳຄ້ອຍຕາເວັນຕົກດິນແລ້ວກະຫິວແລ້ວ. ຈັກຊິມີຫຍັງກິນ, ມື້ກ່ອນພັດໄດ້ເຂົ້າຈີ່ ຄັນຊິກິນໝາພັດບໍ່ແມ່ນແນວກິນ ບໍ່ເຄີຍກິນ ກໍເລີຍກິນໝູຊິດອກ. ມື້ນີ້ເສຍເອເພິ່ນເອົາອັນໝູມາ ກະວ່າຊິເຮັດຫຍັງກິນຫາ? ແກງຄັບ ແກງໝູແບບ ແກງໝູ ສູດໃນປ່າ. ແກງໝູ ໝູ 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 ໝູ. ອັນນີ້ນັ້ນ ເພິ່ນນະເອົາອັນກະທະນີ້ນະ ຊື້ມາຈາກຂອງເກົ່າຍີ່ປຸ່ນໜ້າຄ້າຍເດີ. ອັນນີ້ນະ 100 ບາດ. ຈັ່ງໃດກໍຢ່າຫົວມັນດອກ ຊື້ໄວ້ຢູ່ສາມອັນ ຄົນລັກເອົາໄປແລ້ວອັນໜຶ່ງ. ແລ້ວກະຂຽງກໍບໍ່ມີ ບາດນີ້ພີ່ນ້ອງເອີຍ ກໍເລີຍໄດ້ແນວນີ້ລະ. ນີ້ຄັບ ໃຜຊິໄດ້ຂຽງນະ? ນີ້ຄັບ ເອົາມືອອກເບິ່ງດູຫາ. ໂອ້ ອັນນີ້ບໍ່ຂຽງນະ. ຄັບ ເອົາສາກກະເບືອນີ້ເປັນຂຽງ. ໂອ້ ເຂົາບໍ່ໄດ້ຫ້າມເດ້ລະ ແນວໃດມັນ ບໍ່ຜິດກົດໝາຍເນາະ. ບໍ່ ໃຊ້ແລ້ວມັນຊ່ອຍໄດ້ ກໍຖືວ່າເປັນ ເອົາແລ້ວເນາະ. ໂອ້ ອັນນີ້ກໍຊ່ອຍໄດ້ຄືກັນຄັບ ນັ້ນ ໝູເນາະ ອັນນີ້ເນາະ. ໝູນີ້ ໝານີ້ບໍ່ກິນເນາະ. ບໍ່ກິນ ບໍ່ກິນ ມັງສັງສິບ ຄັບ ຄະລຳ. ນີ້ຄັບ ນີ້ກໍຊ່ອຍໄດ້ເປັນຕອນຄືກັນ ແຕ່ມັນບໍ່ຄົມຄືຂຽງນະ. ແຕ່ວ່າມັນກໍດີອີກແບບເລີຍເນາະ. ໂອ້ ຄືຢູ່ໃນປ່າ ກະເຮົາກະຊິຫາແບບຄົບຖ້ວນ ຄົບຫຍັງ ຄືເຄື່ອງຄົວຢູ່ໃນບ້ານເຮົາມັນກໍບໍ່ມີຄັບ. ມັນບໍ່ແມ່ນຢູ່ໃນໂຮງແຮມດັງເດີ. ເຮົາກໍຕ້ອງສະແຫວງເຄື່ອງໄປ ຕາມສະພາບນີ້ແຫຼະເນາະ. ກໍໄດ້ລະຄັບ. ໂອ້ ບໍ່ໄດ້ມີໃຜຫ້າມໄດ້ລະ ມັນກໍເປັນຕອນໝູຢູ່ຄືເກົ່າເນາະ. ນີ້ເປັນຕອນໝູຢູ່. ແລ້ວອັນນີ້ແມ່ນຫຍັງອັນນີ້? ເຂົ້າເບືອຄັບ. ອັນນີ້ນະ ຄັບ ເຂົ້າເບືອ ເຂົາເອີ້ນເຂົ້າເບືອສູດ ອັນຈາກຊາກແລ້ວແປງຮ່າງມາ ຈາກອັນ ຈາກເອົາໄວ້ຊອຍເນື້ອມາເປັນຊາກ. ອໍ ຈາກຂຽງນະມາເປັນຊາກ. ແປງຮ່າງໄດ້. ໂອ້ ຕຳກໍຕຳໃສ່ຈານໃສ່ຖ້ວຍນີ້ແຫຼະ. ຄັບ ຄົກບໍ່ມີ ເຮັດແນວໃດຊະ? ຄືບໍ່ມີໃຜບໍລິຈາກ? ເອົາລະ ເອົາແບບນີ້ລະ ມັນຍັງໄດ້ບັນຍາກາດ. ໃສ່ຫຍັງແດ່ຫາ? ໝາກພິກ. ສ່ວນປະສົມກໍມີກະທຽມ ກະທຽມ ພິກ ໃບມະກູດ ຫົວຕະໄຄ ຫົວຫອມຄັບ. ມາຕຳຢູ່ນີ້ແຫຼະ. ຄັບ ຕຳຮ່ວມກັນ. ໂອ້ ເອົາ ແລ້ວເຮັດໄດ້ໃດບາດນີ້? ຕອນແລກເຮົາຕ້ອງໃສ່ສູດນີ້ ແລ້ວເຮົາກໍໃສ່ນ້ຳພໍອຸຈຸ ອຸຈຸຄືເອົາເຍາະ. ແມ່ນຫຍັງຄືອຸຈຸ? ອຸຈຸຄືມັນໄມ່ເຍອະ ເອົາພໍໄອ້ ມັນຄລຸກຄລິກ ຄລຸກຄລິກ. ອໍ ເຮົາມາຂົ້ວເນື້ອໃຫ້ມັນສຸກກ່ອນ. ຄລຸກຄລິກຄືອຸຈຸ. ອຸຈຸ ບ້ານເຮົາເປັນອຸຈຸ. ເອົາເຄື່ອງເທດນີ້ຄັບມາໃສ່ ແລ້ວເຮົາກໍຂົ້ວເນື້ອໃຫ້ມັນສຸກ ໃຫ້ເຄື່ອງເທດເຂົ້າເນື້ອ ກະວ່າສຸກແລ້ວເຮົາຄ່ອຍແກງບາດ. ຄັບ ເອົາ ຖ້າເບິ່ງຜົນງານຊິເປັນແນວໃດ. ຄືມັນຊິເປັນຕາກິນຫຼືບໍ່ເປັນຕາກິນກໍລໍພິສູດພີ່ນ້ອງເອີຍ. ຄັບ ແຕ່ຊາຜົມຊິຢາກນ້ຳລາຍໂຍດນີ້ແຫຼະ. ເອີຍ ຂົນລຸກຍາວແລ້ວ ຫິວແລ້ວ. ມື້ນີ້ພ້ອມກັບແກງເຫັດອີກຄັບ. ວັນນັ້ນນະ ຍີ່ຍ້ອງນະ ຈົນເສຍນຸ້ຍເວົ້າເລື່ອງຍີ່ຍ້ອງຄືຫຍັງເລີຍເດ້. ມື້ນີ້ນີ້ເອົາສາກມາທຳຂຽງ. ໂຕ ເອົ້າ ຜູ້ໃດພໍໃຈກໍກົດໄລ້ເດີພີ່ນ້ອງເດີ ແຊເດີ. ວິຖີຊີວິດຂອງຄົນບ້ານເຮົາ ມັນບໍ່ໄດ້ແມ່ນວ່າເຮົາຊິຮັ່ງຊິມີມາຈາກໃສ ແຕ່ຄວາມສຸກກໍຄືສິ່ງທີ່ເຮົາຂາດແຄນ ແລະ ສະແຫວງຫາ. ຄືຍັງນ້ອຍນີ້ພາກັນຢູ່ແບບນີ້ແຫຼະພີ່ນ້ອງເອີຍ ພໍ່ແມ່ຕາຍໝົດແລ້ວ ໂລດມາເປັນເຈົ້າເປັນນາຍ. ຕອນນີ້ກໍຕົກງານແຫຼະ ກໍເລີຍພາກັນມາເຮັດອາຫານ ຄິດຮອດຄວາມຫຼັງວ່າເຖາະ. ອາຫານຄັ້ງບາງປະການ ໃສ່ຫຍັງບັດນີ້? ໃສ່ນ້ຳແລ້ວ ກໍນ້ຳ ບໍ່ມີຊອດເຊັດ ນ້ຳປາແດກຄືສັງບໍ່? ນ້ຳປາແດກກໍເຮົາໃສ່ຕອນແກງຄັບ. ໂອ້ ຄືຕອນນີ້ເຮົາກໍໃສ່ນີ້ຊະກ່ອນ. ໃສ່ນ້ຳເພື່ອເຮົາຂົ້ວເນື້ອໃຫ້ມັນສຸກ ຫຼືເຮົາຈະໄດ້ເພື່ອໃຫ້ມັນເຂົ້າເຄື່ອງ. ນີ້ຄັບ ນ້ຳເຮົາກໍເຮັດພໍອຸຈຸ ນີ້ຄັບ. ອຸຈຸຄືບໍ່ຫຼາຍ. ຫຼາຍເຂົາເອີ້ນຈ້າວ. ໂອ້ ຈ້າວຄືໃສ່ນ້ຳຫຼາຍ. ຈ້າວຄືໃສ່ນ້ຳຫຼາຍ ອຸຈຸຄືໃສ່ນ້ຳ ຈຸນີ້ໃສ່ນ້ຳນ້ອຍ. ເປັນອຸຈຸ. ອັນນີ້ນະຮ້ອງອຸຈຸເນາະ ກຳລັງອັນນີ້ນະ ອັນນີ້ກໍຮ້ອງຂະລົນບໍ່ອັນນີ້? ຂະລົນຄັບ ຂະລົນ. ຂະລົນຄືຄລຸກເຄົ້າກັນ ຄລຸກເຄົ້າໃຫ້ມັນເຂົ້າເນື້ອນີ້ຄັບ ຮຽກວ່າຂະລົນ. ບາດນີ້ເຮົາກໍມາເທໃສ່ນີ້ເລີຍຄັບ. ໂອ້ ແປວ່າຍັງຄລຸກຄລິກຢູ່. ຄລຸກຄລິກຢູ່ ຄລຸກຄລິກຄືອຸຈຸຢູ່. ອຸຈຸຢູ່. ໂອ້ ເອົາ ຄ່ອຍດູຕອນທີສອງ ທ່ານຜູ້ຊົມ.